မႂ်ႇသုင်ၶႃႈ မိူဝ်ႈၼႆႉႁဝ်းၶႃႈတေမႃးႁဵတ်းၽိတ်ႉသႃႇ။ ဢၼ်ၼႆႉႁဝ်းဢဝ်ဢၢႆႈၽူင်ယိတ်ႉ ယိတ်ႉၼႆႉၼႃႇ ၽူင်ယိတ်ႉၼႆႉသႂ်ႇၶဝ်ႈၵႂႃႇ ယဝ်ႉတင်း ၵိူဝ်သၵျႃး ၵိူဝ်ဝၢၼ်ၼေႃႈ ဢဝ်ၵိူဝ်ဝၢၼ်သႂ်ႇၶဝ်ႈၵႂႃႇၵႃႈၼႆႉ ၶိုင်ႈၸွၼ်ႉ ၸွၼ်ႉလဵၵ်ႉ ၸွၼ်ႉလဵၵ်ႉၼႃႇ သႂ်ႇၶဝ်ႈၵႂႃႇ ယဝ်ႉတင်းၼမ်ႉဢုၼ်ႇ မွၵ်ႈ 200 မီႇလီႇလိတ်ႉ မွၵ်ႈၼႆႉၼႃႇ။ ယဝ်ႉၵေႃႈ ၵမ်းၼႆႉ ႁဝ်းပႂ်ႉမွၵ်ႈ 10 မိၼိတ်ႉ 10 ၼႃးထီးၼေႃႈ။ 10 မိၼိတ်ႉ 10 ၼႃးထီးၼႆႉ ပေႃးပႂ်ႉမွၵ်ႈၼၼ်ႉၼႃႇ မၼ်းတေၶိုၼ်ႈဢွၵ်ႇမႃး ပူၵ်းပူၵ်းၼႆႉၼႃႇ။ ယဝ်ႉၵေႃႈ ႁဝ်းဢဝ်ၼႆႉ 250 250 200 ၶိုင်ႈ 2 ၶပ်ႉၼေႃႈ။ ဢၢႆႈပိူၼ်ႈႁွင်ႉ 2 ၶပ်ႉၶိုင်ႈ မွၵ်ႈ 2 ၶပ်ႉၶိုင်ႈၼႆႉ သႂ်ႇၶဝ်ႈၵႂႃႇ။ ဢူဝ်ႇၶေႇ ယဝ်ႉၵေႃႈ ဢဝ်ၼမ်ႉမၼ်းသႂ်ႇၶဝ်ႈၵႂႃႇ မွၵ်ႈ 2 ၸေႃႉ 2 ၸေႃႉယႂ်ႇၼႃႇ။ ဢူဝ်ႇၶေႇ ပေႃးယဝ်ႉၵေႃႈ ႁဝ်းတေလႆႈဢဝ်ၵိူဝ်သႂ်ႇလူင်းၵႂႃႇ မွၵ်ႈ ၼႆႉပိူၼ်ႈႁွင်ႉ 5 မီႇလီႇလိတ်ႉၼႆႉၼႃႇ 5 မီႇလီႇလိတ်ႉ 1 ၸေႃႉ။ ပေႃးသႂ်ႇၶဝ်ႈၵႂႃႇယဝ်ႉၵေႃႈ ၵမ်းၼႆႉ ႁဝ်းလူဝ်ႇမႃးၵူၼ်း ႁႂ်ႈၶဝ်ႈၵၼ်။ ၶႃႈတေဢဝ်မိုဝ်းၵူၼ်းဢဝ်ယဝ်ႉ မႃး မိုဝ်းၵူၼ်းဢဝ် ၵူၼ်းလွႆးလွႆး။ ၵူၼ်းလွႆးလွႆးဢႃႈ ၵူၼ်းတိၵ်းတိၵ်း။ ပေႃးၶႃႈၵူၼ်းၼႆႉယဝ်ႉ ပေႃးၶဝ်ႈၵၼ်ၼႃႇ ပေႃးၶဝ်ႈၵၼ်ၼႃႇ ပေႃးမၼ်းၶဝ်ႈၵၼ်ၼႃႇၼႆ ၵမ်းၼႆႉႁဝ်း ပွႆႇဝႆႉမွၵ်ႈ 5 မိၼိတ်ႉ။ ႁၼ်ႁႃႉ မွၵ်ႈၼႆႉၵေႃႈလႅဝ်ႉဢႃႈ ၼႆႉၼႃႇ ႁဝ်းပွႆႇဝႆႉ 5 ၼႃးထီးၼေႃႈ။ ပေႃးပွႆႇၶႃႈဝႆႉ 5 ၼႃးထီး ပွႆႇဝႆႉမွၵ်ႈ 5 ၼႃးထီးၼႆႉ မၼ်းတေပွင်ႇဢွၵ်ႇမႃး မၼ်းတေၵႆဢွၵ်ႇမႃး။ ဢူဝ်ႇၶေႇ ၵမ်းၼႆႉ ဢူဝ်ႇၶေႇ ၵမ်းၼႆႉ ႁဝ်းမႃးႁဵတ်း တႃႇတေသႂ်ႇတၢင်းၼိူဝ်မၼ်း တေမီး ႁဵပ်း ႁွမ်ယႂ်ႇ ယဝ်ႉၵေႃႈ ဢၼ်ၼႆႉ ၶိူင်ႈပုင် တေမီး မိတ်ႉႁူမ်ႇ ၼႆႉ ပိူၼ်ႈၵေႃႈသႂ်ႇ ယဝ်ႉၵေႃႈ တေမီး မၢၵ်ႇၶိူဝ်သူမ်ႈ ဢႅပ်ႇ ပေႃးဢမ်ႇမီးမၢၵ်ႇၶိူဝ်သူမ်ႈဢႅပ်ႇၵေႃႈ ၸႂ်ႉမၢၵ်ႇၶိူဝ်သူမ်ႈ တူမ်ႈယဝ်ႉ ဢဝ်မႃးပၼ်ႇဢဝ်ၼေႃႈ မႃးပၼ်ႇၵၼ်ၵေႃႈ မိူၼ်ၵၼ်ၼႆႉ ယဝ်ႉတေမီး ပီႇၶွၼ်ႇ ထႅင်ႈ ယဝ်ႉၵေႃႈ ဢၼ်ၼႆႉပဵၼ်ၼိူဝ်ႉဝူဝ်း ၼိူဝ်ႉဝူဝ်းၵၼ် မၼ်းၸႂ်ႈၼႅမ်ၼႃႇ မၼ်းၸႂ်ႈၼႅမ်ၼႃႇ ၼႆႉၼႃႇ ပဵၼ်ၼိူဝ်ႉဝူဝ်း ၼိူဝ်ႉဝူဝ်းၸၼ်ႉလီၼႃႇ ၼိူဝ်ႉဝူဝ်းၸၼ်ႉလီ တေမီးသဵၼ်ႈ သဵၼ်ႈ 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 သီၶၢဝ် ဝၢၼ်ဝၢၼ် ဢူဝ်ႇၶေႇ မီးမွၵ်ႈၼႆႉၼႃႇ ၵမ်းၼႆႉ ႁဝ်းလူဝ်ႇမႃးသွႆး ႁဵပ်း ၼႆႉ သႂ်ႇႁဵပ်းယဝ်ႉ ၵမ်းၼႆႉ ႁဝ်းမႃးသွႆး တူၼ်ႈႁွမ် ဢေႃႈ ဢၢႆႈယႂ်ႇမၼ်းတေၼမ်ပႅတ်ႈတိၼ် ႁူမ်ႈပူၵ်းၵိၼ်သႂ်ႇၼမ် ၶဝ်တေဢဝ်မွၵ်ႈ 25% ၼႆႉၼေႃႈ ႁဝ်းဢဝ်မႃးသွႆးၼႆႉ ဢူဝ်ႇၶေႇ ၵမ်းၼႆႉ သွႆးယဝ်ႉၼေႃႈ ၼၼ်ႉ ႁဝ်းတေဢဝ် 25% ၵမ်းၼႆႉ ႁဝ်းမႃးပိုတ်ႇၽႃၼႆႉ ပိုတ်ႇၽႃ ၸိုင် ပိုတ်ႇယဝ်ႉဢႃႈ ပိုတ်ႇယဝ်ႉၼႆႉ ပိုတ်ႇယဝ်ႉ ပိုတ်ႇယဝ်ႉ ၸႂ်ႈ ပိုတ်ႇယဝ်ႉ ၵမ်းၼႆႉ ႁဝ်းမႃးတဵမ် ပီႇၶွၼ်ႇ ႁႅမ် ယဝ်ႉၵေႃႈ ၼိူဝ်ႉဝူဝ်း ဢူပ်း ၼႆႉ ယဝ်ႉမူတ်း ႁဝ်းမႃးၸတ်းဝႆႉၸိူင်ႉၼႆဢႃႈ။ လူဝ်ႇပႆပႅင်းၼႃႇ ၵမ်းၼႆႉ ဢေႃႈ ၼႆႉၵေႃႈပၼ်ႇၵၼ် ပၼ်ႇၵၼ် ႁိူၺ်း ၶိူင်ႈပၼ်ႇယူႇလႄႈၼႆႉ ဢူဝ်ႈ မႃးပႆၼႆႉလူး။ ပၼ်ႇ ပၼ်ႇသူမ်ႈ ပၼ်ႇသူမ်ႈ ပၼ်ႇသူမ်ႈ။ ပၼ်ႇယဝ်ႉ ၵၢင်ၼႂ်ၵေႃႈ ၵႂႃႇၶဝ်ၼႆႉ ၶိူင်ႈပၼ်ႇ။ ႁိူၺ်း ဢၼ်ၼႆႉမၼ်းလုၵ်ႉၵႃႈလႂ်မႃး။ ဢေႃႈ လူဝ်ႇသႂ်ႇပႃးၼႆႉ။ ထူဝ်ႇမႃးထူဝ်ႇၽႄႇ ၼႆႉၵေႃႈ ႁဝ်းသႂ်ႇၵႂႃႇၼႂ်းၼၼ်ႉၵေႃႈလႆႈဢႃႈ။ ၼႆႉ မႃးသႂ်ႇလေႃးၵၼ်ၼေႃႈ မိူၼ်ၼႆလႄႈ ၶႅမ်ႉလႄႈ။ ယဝ်ႉၵေႃႈ ဢၼ်တီႈၶၢတ်ႇလႆႈ ဢၼ်ၼႆႉ ၶၢတ်ႇမႃးလၢႆ ယုမ်ႇၼႆႉ။ ဢူဝ်ႇၶေႇ ၵမ်းၼႆႉ ဢၼ်တီႈၶၢတ်ႇလႆႈၵေႃႈ ႁဝ်းပႆႇမီးပၼ်ႇသႂ်ႇ ၸႃႉ ႁဝ်းၵေႃႈဢဝ်ၼႆႉ တီႈႁဵတ်းၶႅၵ်ႇ မႃးၸႂ်ႉၼႆႉၵွၼ်ႇ။ ၼႆႉ ၵမ်းၼႆႉလႄႈ ပႂ်ႉမွၵ်ႈ 5 မိၼိတ်ႉ 5 ၼႃးထီး လူဝ်ႇတၢဝ်ႉ ဢဝ် လူဝ်ႇႁဵတ်းႁႂ်ႈၼႆႉ။ ဢေႃႈ ၽူၵ်ႈ ၼမ်ႉမၼ်းတင်းပဵင်းပတ်း မႃးႁႃၵၼ်လူး တိင်းယွင်ႈ မႃးဝႆႉ ႁႃၸႂ်ႉၼမ်ႉမၼ်းမၢၵ်ႇၵွၵ်ႇဢဝ် ဢဝ်ၼမ်ႉမၼ်းတင်းပဵင်း ႁဵတ်းၵၢၼ်ၼႆႉၼေႃႈ တႃႇသႂ်ႇလႅင်းၼႆႉ ဢူဝ်ႈ ယၢဝ်းဢႃႈ ဢူဝ်ႈ ႁဝ်းပတ်းၵူၺ်း ၸႂ်ႉမၼ်းပတ်းၶွင်တူဝ် ၸိူင်ႉၼႆ ပဵင်းၼႆႉ မႃးဝၢင်းၼိုင်ႈၼိုင်ႈ ၼႆႉ လဵဝ်ႁဵတ်းဝႆႉ ဢူဝ်ႈ ၼမ်ၼႃႇယဝ်ႉ ဢႃႇလႃႇ ယဝ်ႉဢႃႈ ၼႆႉ မၼ်းထၢမ်လဵပ်ႈဝႆႉလႄႈ ပဵင်းတီႈၼႃႇပႅတ်ႈလႄႈၼႆႉ ၵေႃႈလႆႈပဵင်းၼႃႇဢိတ်း မၼ်းပဵၼ်ႁၢင်ႈ ႁဝ်းၵႅင်ႁဵတ်းပဵၼ်ၽိတ်ႉသႃႇ ပဵင်းၼႃႇယဝ်ႉၼႆႉ ယဝ်ႉၵေႃႈ ဢဝ်ၼမ်ႉသွတ်ႇ လဵဝ်ၶႃႈၼႆႉ တၢင်ႇၼႆႉ မၢၵ်ႇၶိူဝ်သူမ်ႈ မၢၵ်ႇၶိူဝ်ၼႆႉ မၢၵ်ႇၶိူဝ်ထဵတ်ႈ မၢၵ်ႇၶိူဝ်သူမ်ႈ မႃးၼႆႉ မၼ်းႁွင်ႉ ပေႃးပီႈၼွင်ႉတႆး တင်းပွတ်းလႂ် မၼ်းႁူႉထၢမ်လႆႈ ပေႃးၵေႃႈၵဵပ်းပိူၼ်ႈႁွင်ႉ ထူဝ်ႇမႃႇထႃႇ ၼႆႉၵေႃႈ ႁဵတ်းၵႅင်ႈမူၺ်ႉယိၼ်းမၼ်း တႃႇၸေႇၸေႇၼေႃႈ တေဝၢၼ်ၼႆႉ ဝႃႈ တႃႇၸွတ်ႇၸွတ်ႇ တႃႇၸွတ်ႇၸွတ်ႇ တႃႇၸေႇၸေႇ ဢလွၵ်ႇၶႅမ်ႉလႃႈဝႃႈ ဢဝ်မႃးသႂ်ႇတၢင်းၼႂ်းၼေႃႈၶႃႈ။ မႃးသႂ်ႇ ပွင်ၶႆႇတၢင်ႇတၢင်ႇဢႃႈ ႁဝ်းၵေႃႈမႃးသႂ်ႇၵၼ်လႄႈ။ ဢူဝ်ႇၶေႇ ၶႃႈ ႁဝ်းၺႃးၵၼ်ထိုင် သႃႇႁဝ်းၵေႃႈ ဢွၵ်ႇမႃးယဝ်ႉၶႃႈ ၵမ်းၼႆႉ ပဵၼ်ႁႂ်ႈလႃႇ ႁႂ်ႈလႆႈႁွမ်ႁႅင်းႁႅင်းၼႆႉ ႁႂ်ႈပေႃးႁဝ်းၶွင်လီသႂ်ႇလႆႈ။ ၶွပ်ႈၸႂ်။ လမ် ဢူဝ်ႇၶေႇ ၵမ်းသွင်လႆႈ ၸၢတ်ႈတူၺ်းၼေႃႈ။ မႂ်ႇသုင်ၶႃႈ ၽိတ်ႉသႃႇလႆႈၶႃႈ။ ဢရွႆႇ ဢရွႆႇၸိင်ႇၸိင်ႇ ဝၢၼ်ၼႃႇ။ ၵူၼ်းတႆးႁဵတ်းၵိၼ်ၽိတ်ႉသႃႇ ၶွင်ဢီႇတလီႇ။ ဢဝ်ၶႆႇမႂ်ႇၵေႃႈၶႃႈ ဢဝ်ပွင်ႇဝႆႉၼႆႉ ဢၼ်ထႅင်ႈၼေႃႈ။ ဢူဝ်ႇၶေႇ ယႃႇလိုမ်းၵူတ်းပၼ် သပ်ႉသၶရၢႆႉ ၶၢင်ႈတီႈ ၶၢင်ႈလင် တီႈတူဝ်သီလႅင်လႅင်ၼႃႇ ယႃႇလိုမ်းၵူတ်းထုၵ်ႇၸႂ်မၼ်းလႆႈၼႃႇ။ ပေႃးၶႂ်ႈႁၼ် ပီႈၼွင်ႉတႆးႁဵတ်းၶဝ်ႈၽၵ်းသဵင်ႈၼႆၵေႃႈ ၶဝ်ႈႁႃလႆႈထႅင်ႈတီႈ ၼႆႉသႂ်ႇၸွႆး NAY ၼႆႉ JOY ၸွႆး ၼႂ်းယူႇထုပ်ႉၵေႃႈလႆႈၶႃႈ။ ၸိုဝ်ႈ NAY ၼႆႉ JOY ၸွႆး ယဝ်ႉၵေႃႈ ယႃႇလိုမ်းၵူတ်းတိတ်းတၢမ်းပၼ်ပၼ် ၵူတ်းတိတ်းတၢမ်းႁႄ သပ်ႉသၶရၢႆႉ ၼၼ်ႉၼႃႇ ယဝ်ႉၵူတ်းထုၵ်ႇၸႂ်ပၼ်ပၼ် မႂ်ႇသုင်ၶႃႈ။